I want everybody to turn on the flashlight now. One, two, three, let's go! Thank you, Thimphu! I need more flashlights, guys. Sing along with me. Happy National Day, people! How was it, Josh? Wonderful. ད་འཁྲབ་སྟེགས་གུ་ལུ་ང་བཅས་ར་གི་BBS གི་GM འདི་ནཱ་བཞུགས་དགོ་པས་ལགས། ང་བཅས་ཀྱི་ཨའུ་ལུ་བྱོན་དགོ་པས་ལགས། འབྲུག་གིང་། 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 ཨ་ཅེ་ཨ་ལུ་ཤི་མ་ཚོར་བ་ཅིན་ད་ལྟོ་ར་ཨ་ལུ་བྱང་ད་པས། ཨ་ལུ་གི་ཕམ་ཅིག་ནཱ་འོང་ནུག་ལགས། ཨ་ལུ་གི་མིང་། ད་སྦེ་འབྲུག་གི་ཉག་གི་ནང་ལས་ཆོག་གོ་མས། ང་བཅས་ཀྱི་པྲོ་གརམ་འདི་ཌི་ལེ་འགྱོ་ཡི་སྨོ་ལགས། Okay, ladies and gentlemen, put your hands together. JD. Everyone, let's go. ཚར་གཅིག་ང་བཅས་ནང་ལས་དཔེ་བཏང་ད་གེ་ལགས། ཧ་དཔེ་བཏང་ད་གེ་ད་མི། ལགས་སོ། ཡུལ་གྱི་སྙན་ཆ་སྤྲོད་མི་འདི་ནཱ་ཐོན་ཡི་ལགས། ཡང་ནང་ན་ལས་ནམ་བར་འདི་ཚུ་ག་ར་རེ་ཌི་སྦེ་གཟིགས་གནང་ཟེར་ཞུ་ནི་ལགས། ད་ལས་ང་བཅས་ཀྱིས་ཤར་སྟོན་བཏང་གེ་ལགས། Bro, iPhone. Let's go! L, G, C, three, four, six, nine, zero, nine, let's go! ཨའི་ཕོན་ཅིག་ཡར་སོང་མས་ལགས། ཨའི་ཕོན་འདི་ཨ་ནི་འདི་ལྟ་མ་གི་ནམ་བར་ག་གིས་ཐོབ་ཅི་ག་ད་བུ་མི་བཏུབ་ག་ལགས། Nine, let's go! ལགས་སོ། ཨའི་ཕོན་གཉིས་ཡར་སོང་མས་ལགས། Everybody sing along. How do you guys like the song? ལགས། Thank you, Atipa. ད་རིས་ལོསཊ་ཨེནཌ་ཕའུནཌ་ལེ་ཤ་ཅིག་ར་ཐོབ་དོ་སྨ་རེ་ལགས། ད་རིས་ཨ་པ་དང་ཨའི་གི་སྐྱེས་ས་སྐྱེཝ་མེན་མས་ད་རིས་ལགས། ཨ་པ་གི་མིང་ག་ཅི་ལོ། བཀྲ་ཤིས་རྡོ་རྗེ། ཨ་ཤོ་མེ། ག་རི་ཅིག་ལུས་སོ་ཤོག་ཅིག་གསུམ་རྐྱངམ་ཅིག་ལུས་སོ་སྨ་རེ་ལགས། གནམ་གྲུ་གི་གཤོག་འཛིན་འདི་ཧེ་མ་བཏང་གེ་ལགས། གནམ་གྲུ་གི་གཤོག་འཛིན་གྱི་གྲས་ལས་ཧེ་མ་ར་བྷུ་ཊཱན་ཨེར་ལའིན་སི་ཁ་ཐུག་ལས་མི་གཅིག་གིས་གཅིག་གི་ལྟོ་བ་ཅིན་ཕའིབ་པེཀསི་ལོན་འདུག་མེན་ན་ལགས། པེཀ་མེན་མེན་ལགས། པེཀསི། བཏུབ་ག་ལགས། ཨ་ནི་འབདཝ་ད་ལུ་མི་གཅིག་དང་གཅིག་ཁར་ལུ་མི་བཞི་ཅིག་འགྱོ་ནི་མས། བཏུབ་ག་ལགས། དེ་གི་ཤུལ་ལས་ཀྱི་འདི་མི་གཅིག་དང་གཅིག་ཁར་ལུ་དོ་རུང་ཆ་རོགས་གཉིས་རེ་ཅིག་འགྱོ་ནི་མས། ཨ་ནི་འབདཝ་ད་ལུ་ཧེ་མ་ར་ཨ་ནི་གཉིས་བཏང་ནི་བཏུབ་ག་ལགས། སྙན་ཆ་གྲ་སྒྲིག་ནང་ལས་སྙན་ཆ་ཁ་བཏགས་སི། ད་ལས་ང་བཅས་འགོ་བཙུགས་ནི་བཏུབ་ག་ལགས། Let's go! Five, four, zero, zero, zero. ཧེ་མ་ར་ཨའི་ཕོན་གཅིག་འདི་པདྨ་ཆོས་སྒྲོན་སྐྱེས་ལོ་45་མོང་སྒར་ལས། མོང་སྒར་རྫོང་ཁག་ལགས། མོང་སྒར་རྫོང་ཁག། མོང་སྒར་གྱི། ད་དེ་གི་སྟེང་ན་ག་ཡི་བ་ལུ་ཟེར་བ་ཅིན་ཆོས་སྒྲོན་མས་ལགས། ཆོས་སྒྲོན་ད་རིས་ག་ར་ཨམ་སྲུ་མས་སྨ་རེ། ཆོས་སྒྲོན་སྐྱེས་ལོ་67། བཀྲ་ཤིས་སྒང་གི། བཀྲ་ཤིས་སྒང་ལགས། བཀྲ་ཤིས་སྒང་། གསུམ་པ་འདི་ག་ཡི་བ་ཨའི་ཕོན་ག་ཡི་བ་ལུ་ཟེར་བ་ཅིན་ས་མིར་གུ་རུང་སྐྱེས་ལོ་17། འཛོམས་ཁ་གི། སེམས་བཟང་འདི་ལགས། སེམས་བཟང་འདི། བརྩོན་འགྲུས་རྡོ་རྗེ། བརྩོན་འགྲུས་རྡོ་རྗེ། སྐྱེས་ལོ་48། ཀུན་བཟང་འཛོམས་ཁ་གི། ཀུན་བཟང་འཛོམས་ཁ་གི་བ། རྡོ་རྗེ་དབང་མོ་ཟེར་མི་བ་སུ། རྡོ་རྗེ་དབང་མོ་ལགས། རྡོ་རྗེ་དབང་མོ་ག་ཏེ་ལས་སྨོ་ཟེར་བ་ཅིན། བཀྲ་ཤིས་སྒང་ལས། བཀྲ་ཤིས་སྒང་ལས་མེན་ན། རྡོ་རྗེ་དབང་མོ་བཀྲ་ཤིས་སྒང་ལས། མཇུག་ར་མན་དཱ་ར་བ། མན་དཱ་ར་བ་ག་ཏེ་ལས་སྨོ་ཟེར་བ་ཅིན། པདྨ་བཀའ་ཐང་གི། ཡ་མཇུག་ར་མོ་བཱའིལ་གྱི་ཡ་ར་བ་ཁ་ཆུ་ཡོད་མ་ལགས། ད་ཧའི་ལེགས་སི་གུ་ལུས་སི་མ་ར་ལགས། ཨ་ནི་ནི་ན་མི་ཁ་ཆུ་ཏོ་ཨིན། ལགས་སོ། ཧའི་ལེགས་ཀྱི་དུས་ལུ་ཆ་ཅིག་ཨིན་ན་ལགས། ལགས་སོ། མཇུག་ར་བམ་པར། ད་འབདན་ཧའི་ལེགས་ཀྱི་ཨ་ནཱ་ལས་ཚ་ཏོག་ཏོ་ཟ་ནི་མེན། ལགས་སོ། ཁ་ཅིག་སྟོན་ད་བ་ཤོག་ལགས། ད་འབདན་སྟོན་ད་བ་ཤོག་ལགས་སོ། དོ་རུང་སང་ཕོད་ལགས། དུས་ཅི་མ་ཐོབ་ཟེར་ཐུགས་ཕམ་མ་འོང་། སང་ཕོད་དོ་རུང་དྲི་བ་རྐྱབ། དྲི་བ་ཧབ་སྦེ་སང་ཕོད་ལས་ནི་གནམ་གྲུ་ཡང་བཙུགས་ནི་ལགས། གནམ་གྲུ་ལགས། གནམ་གྲུ་དགོ་པས་ལགས། སེམས་ཤི་ནི་མི་འོང་སྨ་རེ་ལགས། སེམས་ཤི་ནི་མི་འོང་ཟེར་ཞུ་ནི་མེན། ལགས་སོ། ད་འབདན་དོ་རུང་སྙན་ཆ་ཅིག་ལགས།